ମୋର୍ ଜୀବନ। ଆରେ ଯେତେ ମନାଲେ ବି କାନ ନାଇଁ ମାନୁଛୁ। ହେଲା କି ନି? ମାମୁଁ ଗୋ, ଏ ରାଧା ରାଧା ବୋଲି କରି ଗୋ ବାଏ ହେଉଛୁ। ଏ ଯେତେ ମନାଲେ ବି କାହ୍ନ ନାଇଁ ମାନୁଛୁ। ଏ ରଜା ମନକେ ବୁଝା ଅବୁଝା, ଏ ରଜା ମନକେ ବୁଝା ଅବୁଝା କାହ୍ନୁ ମିଛେ ବାଏ ହେଉଛୁ। ହେଲେ ଦୂତୀ ଗୋ, କଥାଟେ କହେମି? ତୁମେ ଛୋଟ ମା ହେଲେ ବି ସତେ ଗୋ ଧନୁ ବନେ ଦିଶୁଛୁ। ଏ ତୁମେ ଛୋଟ ମା ହେଲେ ବି ସତେ ଗୋ ଦୂତୀ ଓଏନ୍ ଦିଶୁଛୁ। ଏ ତୁମେ ରଜା ଘର ପିଲା ହେଲେ ବି ଗୋ ଭୁଲ କରୁଛୁ। ଏ ତୁମେ ରଜା ଘର ପିଲା ହେଲେ ବି ମା ଭୁଲ କରୁଛୁ। କାଣା କରିଛେ, କାଣା କରିଛେ? କାଣା କରିଛେ, କାଣା କରିଛେ? କାଣା କରିଛେ? ଯାହା ତ 16 ସହସ୍ର ଗୋପୀକେ ମୋହିତ କଲ, ସେଟା ବି ତମର ମନକେ ନି ଗଲା? ହେଁ? ଫେର୍ ଦେଖ ତ ବାୟୋ କଥାରେ ପଡ଼ିକିରି ଫଲ। ଦେଖ ଆଜ୍ଞା, ମୋର୍ ଆଜ୍ଞା ଯେଭେ ଦେଖଲେ ହେନ୍ତା ଦିଶୁଛନ୍ ରେ ବୁଆ। ଦିଶବେ ନାଇଁ, ଫଲସା ଫୁଲ ବାଗର ସୁନ୍ଦର ଦିଶୁଛନ୍। ହେଁ? ମାମୁଁ ଗୋ, ଏ ରାଧା ରାଧା ବୋଲି କରି ଗୋ ବାଏ ହେଉଛୁ। ଏ ରାଧା ରାଧା ବୋଲି କରି ଗୋ ଘାଣ୍ଟି ହେଉଛୁ। ଏ ରାଧା କଥା ମିଛେ ଧନ ଗୋ ଘାଣ୍ଟି ମରୁଛୁ। ଏ ରଜା ମନକେ ବୁଝା ଅବୁଝା, ଏ ସୁନା ମନକେ ବୁଝା ଅବୁଝା କାହ୍ନୁ ମିଛେ ବାଏ ହେଉଛୁ। ଆମର ୟାର ଫ୍ୟାମିଲି ଆଇଛେ ଖରଝୁରାରୁ। ହଁ। ଆର୍ ରିଏସ୍ ସମ୍ବଲପୁରୀ ଆଇଛେ ପୁଇଁତିଲାରୁ, ବଲାଙ୍ଗୀର ଡିଷ୍ଟ୍ରିକ୍ଟରୁ। ହଏ। ସେ ଭାଇମାନେ କାଁ ବୋଲୁଛନ୍? କାଁ ବୋଲୁଛନ୍? ଏ ତମେ ଛୋଟ ମା ହେଲେ ବି ସତେ ଗୋ ଧନ ବନେ ଦିଶୁଛୁ। ଏ ତୁମେ ରଜା ଘର ପିଲା ହେଲେ ବି ଗୋ ଭୁଲ କରୁଛ। ତ ଯାହା ବି ହଉ, ସମୟ ବି ତ ଆମର ପାଖେ କମ୍ ଅଛେ। ମୋର୍ ଆଜ୍ଞା ବହୁତ ବେଲେ ମତେ ରିକ୍ୱେଷ୍ଟ କରିଛନ୍ ଯେ ଯେନ୍ ଗୀତରେ ମୁଇଁ ଆଜି ବହୁତ ପ୍ୟାର ପାଇଛେଁ, ମୋର୍ ମା ମାନେ ବି ସେ ଗୀତରେ ସମ୍ମାନ ଦେଇଛନ୍। ସେ ଗୀତ ମୋର୍ ପୂଜ୍ୟସ୍ୟ ଗୁରୁ ଲେଖିଛନ୍, ମୋର୍ ଗୁରୁ ରାମଚନ୍ଦ୍ର ସୁନା। ସେ ଗୀତ କାଣା? ହେ ମା ନାଁଟା ସଂସାର ମିଠା। ମିଠା, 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 ମିଠା। ଏ ମା ନାଁଟା ସଂସାର ମିଠା ଗୋ ମା ମାନେ। ମା ବୁଆର କଥା ପକା। ଆଚ୍ଛା, ଆମେ ମା ବୁଆକେ ଭୁଲି ଯାଉଛୁ। ଏ ବାକି ସବ୍ ତା ବାରିକ ବତା। ବତା, ବତା, ବତା। ଏ ମା ନାଁଟା ସଂସାର ମିଠା ମା ଭାଇ ମାନେ। ଆଗ କଥା ମନେ ପକା। ଖୁସି ତ ଦାଦା? ତୁମର ଗୀତ ନିଶ୍ଚୟ ଗାଇମି। ଏ ମା ନାଁଟା ସଂସାର ମିଠା। ଏ ବାକି ସବ୍ ତା ବାରିକ ବତା। ଏ ମା ନାଁଟା ସଂସାର ମିଠା ରେ ଭୋଲା ମନ। ଗଲା କଥା ମନେ ପକା। ଏ ଗଲା କଥା ମନେ ପକା। ସେ ତଡ଼ପିବା। ହଏ ଗୋ। ଆରେ କୁମାଲୁ କୁଟାଲୁ ଧନରେ ଜିନୁ ରେ, ଖାଇଛୁ ନା ତୋର। କେତେ ଜିନିଷ ଖାଇବାର ହେଇଛେ। ଆଜ୍ଞା, ଆମେ ନିଜେ ଦୁଇ ପଇସା କମେଇ ପାରନା ବୋଲି ଆମେ ନାନାଦି ଖାନା ଖାଇଛୁଁ। ହଏ ଗୋ। ଯେତେବେଲେ ଆମର ମା ଛୋଟ ଥିଲା, ଆମର ମା ବୁଆ କାଣା କରିଥିଲା ଆଜ୍ଞା? ଛୋଟ ପ୍ଲେଟ ଗୁଟେ ଥି ଭାତ ଟିକେ, ଦାଲ ଟିକେ, ଚିଟକି କରି ଆମର ମା ପୁଅକେ ଖାକେ ଧରି କରି ଆମର ମା ଜନକେ ଦେଖେଇକରି କହୁଥିଲା। କିଏ କିଏ ମନେ କରିଛ କି ନି ଭାଇମାନେ? ଆମର ମା କାଣା କରିଥିଲା? ମୋର ପୁଅ ଡାଲି ଭାତ ନେ ରେ ଜହ୍ନ ତୋର ଦୁଧୁ ଭାତ ନେ। ମୋର ଝିଅ ଡାଲି ଭାତ ନେ ରେ ଜହ୍ନ ତୋର ଦୁଧୁ ଭାତ ନେ। କେ ଖାବା? ମୋର ଝି ଖାବା। ନା, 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 ଟୁପୁସ୍। ସେଇ ମା ବୁଆକେ ଆଜ୍ଞା ଆମେ ଥିର୍ ନାଇଁ ଦେବାର୍ ଅଛେ। ସେ ମା ବୁଆକେ ଆଜ୍ଞା ଘରେ ରହବାର୍ ଲାଗି ବି ଜାଗା ନାଇଁ ଦେବାର୍। ଆଜ୍ଞା, ଆମେ ଦୁନିଆରେ ଯେତେ ଖାନା ଖାଇଲେ ବି ଆମର୍ ମାର୍ ଚିଟକିଲା ଭାତ ଠାନେ ସବୁ ପଡ଼ି ଯିବା ଫିକାରେ ଭୁଲା ମୋହନ। ସବୁ ପଡ଼ି ଯିବା ଫିକାରେ ଭୁଲା ମୋହନ। ସେ ଗଲା କଥା ମନେ ପକା। ହେଲେ ଏ ଭାଇ, ଆରେ ଯେତେବେଳେ ପାହେ ପାହେ ପୋକଥିଲା, ଆମର୍ ମା ଠାରୁ ଥିଲେ ହାତ। ଆରେ ଗୁଡ଼କେ ଲେବରେ ଲେବରେ କରି ମୁଲକେ ହସି ଦେଇ ଦୌଡ଼ି ଆସୁଥିଲୁ ତ। ଆମର୍ ମା ବୁଆ କାଁ ବୋଲୁଥିଲେ ଆଜ୍ଞା? ଦେଖ ଦେଖ ପଡ଼ିଯିବ ମା, ଏ ଦୁଃଖୀର ଧନ ବୋଲି ମା ବୁଆ ଧରି ପକଉଥିଲେ ହାତ। ଆର୍ ସେଇ ମା ବୁଆ କାଁ ବୋଲୁଥିଲେ? ଭାଲ୍ ମୋର୍ ପୁଅ ପଡ଼ିଯିବା, ଭାଲ୍ ମୋର୍ ସୁନା ପଡ଼ିଯିବା ବୋଲି ଆମର୍ ସମସ୍ତଙ୍କର ମା ବୁଆ କାଁ କରୁଥିଲେ ଆଜ୍ଞା? ଦୁହି ହାତକେ ଧରି କରି, ଯା ଯା ବୁଢ଼ୀ ଯା ଯା, ଯା ଯା। କେରେ କେରେ ବାଚୋ, ବାଚୋ। ଦୁନିଆରେ ଯେତେ ଗୁରୁ କର, ଆର୍ ଦୁନିଆରେ ଯେତେ ଭଗବାନକେ ମାନ, କିହେ ତମ ଡାକ ନାଇଁ ଶୁନନ୍। ଏକ୍ଚୁଆଲି ମା ବୁଆ ଭଗବାନ। ମା ବୁଆକେ ଦିନେ ମାନ ରେ ମୋର୍ ଭଏପଡ଼ାର ଭାଇମାନେ, ମା ବୁଆକେ କେବେ ଦୁଃଖ ନାଇଁ ଦେବ। ଯେନ୍ ମାର ଆଖିରୁ ଲୁହ ବାହାରିସି, ତୋର୍ ଘରେ ଯେତେ କମାଲେ ବି ନାଇଁ ରହେ। ତ୍ରିବାର ସତ୍ ଆଜ୍ଞା। ମା ବୁଆକେ କେବେ ଦୁଃଖ ନାଇଁ ଦେବ। ଆଜି ମୋର୍ ମା ମତେ ଫୋନ କରିଥିଲା, ଏ ପୁଅ, ତୋର୍ ଗୁଡ଼ ହାତ ଚିଉଁଛି କି ନି ରେ ପୁଅ, ଏତେ ଦିନ ନାଚଲୁ ନ ଯେ? ଏ ପୁଅ, ଟ୍ୟାବଲେଟ ଖାଇବୁ। ହେଲେ ଘରର୍ ଘରଣୀ କାଁ ବୋଲସି? ଆଗୋ, ସେ ଟିକରାପଡ଼ାର ପଇସା କେତେ କାଟିଛ? ହେଟା ସଜେ ରଖିଛ କି ନି? ଦେଖ, ଶୁଇଥିଲେ କି ନେଇଯିବା। ଆଗୋ, ଇ ଭେପଡ଼ାଟା କେତେ ଟଙ୍କାରେ କାଟିଛ? ଏକ୍ଚୁଆଲି ଆଜ୍ଞା, ମା ବୁଆ ହେଲେ ଭଗବାନ, ମା ବୁଆ ଶ୍ରେଷ୍ଠ, ଆର୍ ମା ବୁଆକେ ଯେ ଦୁଃଖ ଦେସି, କେବେ ପରାପତ ନାଇଁ ହୁଏ ଆଜ୍ଞା। ନମସ୍କାର ସାର୍। ଆଜ୍ଞା, ବହୁତ ଧନ୍ୟବାଦ, ଲଭ୍ you. ବାବୁରେ, ଦୁନିଆରେ ଆମେ ଯେତେ ଗୁରୁ କଲେ ବି ଆମର୍ ମା ଗୁରୁ, ପିତା ଗୁରୁ ଠାନେ ସବୁ ପଡ଼ି ଯିବା ଫିକାରେ ଭୁଲା ମୁଡୁ। ଏ ଗଲା କଥା ମନେ ପକା, ଏ ଗଲା କଥା ମନେ ପକା। ମୋର୍ ମାଇକିଆ ନେବ। ହେଥିର୍ ଲାଗି ଡାକିଥିଲ? ହଁ, ହେ ଗୁଟେ ଗୀତରେ ଲାଗି, ଲଭ୍ you ଦା। ଯ, ଯ, ଆନିଦେବ, ହେଁ? ମୁଇଁ ଆସୁଛେ, ହେଲା? କେନେ ଥିବ ଗୋ? ସେ କଦମ ଗଛ। ହେନେ ଥିବ? ଆଜ୍ଞା।